ܪܒܝ ܬܫܥܝܬܢ ܒܣܝܡ، ܩܕ ܐܢ ܚܒܪ̈ܢܐ ܬܘܢܝܐ ܠܘܟܘܢ، ܩܕ ܡܛܝ ܠܟܠ ܐܬܘܪ̈ܝܐ. ܗܘܝ ܒܣܝܡ ܟܠ ܚܕ ܕܐܬܐ ܠܘܟܘܢ ܠܐܟܐ. ܛܠܒܚ ܒܣܡܘܬܐ ܩܕ ܐܢ ܐܬܘܪ̈ܝܐ ܓܘ ܕܘܢܝܐ، ܩܕ ܐܢ ܩܕ ܟܠ ܚܝ ܡܢ ܦܚܠܐ ܘܗܘܐ ܪܘܕܢܐ ܩܕ ܐܫܘܪܐ. ܒܣܡܘܬܐ ܩܕ ܐܢ ܐܚܘܢܘ̈ܬܢ ܩܕ ܐܕܝܐ ܝܚܣܝܪ ܝܢܐ ܓܘ ܥܕܬܐ ܕܐܢܝ ܡܫܠܡܢ̈ܐ ܫܚܬܢ̈ܐ. ܡܘܢܝܚܐ ܩܕ ܐܢ ܣܗܕ̈ܐ ܩܕ ܦܝܫܠܗܘܢ ܩܛܝܠܐ. ܟܘܬ ܚܕ ܟܐ ܒܐܬܝܐ ܝܠܗ ܒܪܫ ܕܝܢ ܐܗܐ. ܐܝܢܐ ܐܚܢܢ ܠܐ ܝܘܚ ܒܥܒܕܐ ܩܐ ܓܢܢ ܚܕ ܕܪܫܐ، ܠܐ ܝܘܚ ܒܥܒܕܐ ܚܕ ܬܚܡܢܬܐ، ܚܕ ܦܪܡܝܬܐ. ܐܝܐ ܠܐ ܥܒܝܕܐ ܠܗܘܢ ܣܒܘܢܘ̈ܬܐ ܕܝܢ ܩܐ ܒܒܐ ܕܝܢ، ܒܒܐ ܕܝܢ ܩܬܢ ܠܐ ܢܬܐ، ܐܚܢܢ ܠܐ ܬܢܚ ܩܐ ܝܣܘܪܐ ܕܝܢ. ܩܡܘ ܐܚܢܢ ܐܝܬܠܢ ܚܕܟܡܐ ܟܘܪ̈ܣܝܐ؟ ܩܡܘ ܐܚܢܢ ܐܝܬܠܢ ܚܕܟܡܐ ܥܕܬ̈ܐ، ܚܕܟܡܐ ܒܝܕܓ̈ܐ، ܚܕܟܡܐ ܫܡܢ̈ܐ؟ ܩܡܘ؟ ܗܠ ܕܡܕܢܬܐ ܕܚܒܬܘܝܐ. ܐܚܢܢ ܚܝܘܬܐ ܝܘܚ، ܚܝܘܬܐ ܝܘܚ، ܟܘܬ ܚܕ ܟܘܚܐ، ܟܘܬ ܚܕ ܕܒܪܢܐ، ܟܘܬ ܚܕ ܫܘܬܦܘܬܐ، ܟܘܬ ܚܕ ܓܒܐ، ܚܝܘܬܐ ܝܘܚ ܟܐ ܙܘܝܕܐ. ܐܝܢܐ ܠܐ ܝܘܚ ܒܐܡܪܐ ܚܝܘܬܐ ܒܚܕܝܘܬܐ. Объединиться в единство. ܐܚܢܢ ܐܝܬܠܢ ܥܕܬܐ، ܥܕܬܐ ܫܠܝܚܝܬܐ، ܥܕܬܐ ܩܕܝܫܬܐ. ܒܕܡܐ ܕܩܕܠܝܗܝ ܡܫܝܚܝܘܬܐ 2000 ܫܢ̈ܐ ܚܘܡܝܘܢܐ ܡܘܡܛܝܘܢܐ ܗܠ ܐܕܝܘܡ ܝܘܡܐ. ܢܘܟܪ̈ܝܐ ܩܐ ܕܝܢ ܡܘܥܒܪܗܘܢ ܚܕܐ ܥܕܬܐ، ܗܝ ܥܕܬܐ ܨܠܝܦܐ ܠܗܘܢ، ܥܒܝܕܐ ܠܗܘܢ ܚܡܫܐ، ܫܒܥܐ، 10 ܦܛܪܝܪܟܐ. ܟܘܬ ܚܕ ܟܘܪܣܝܐ ܓܢܗ. ܗܘ ܕܝܠܗ ܩܫܐ ܐܦܣܩܘܦ ܬܚܡܘܢ ܠܗ، ܐܢ ܐܢܐ ܗܘܐ ܠܝ ܒܚܝܕܢ ܒܐܬܝܐ ܠܗ ܛܠܐ ܠܟܘܪܣܝܐ ܠܐ ܝܠܗ ܒܚܝܕܢܝ. ܐܝܬܠܢ ܥܕܬܐ ܫܠܝܚܝܬܐ. ܐܝܬܠܢ ܫܡܐ، ܐܝܬܠܢ ܚܕ ܫܡܐ. ܩܡܘܕܝ ܩܐ ܕܝܢ ܚܕ ܪܒܐ ܫܡܢ̈ܐ؟ ܐܝܬܠܢ ܚܕ ܒܝܕܓ، ܟܘܬ ܚܕ ܚܕ ܒܝܕܓ ܦܠܘܛ ܠܗ. ܐܕܝܘܡ ܝܘܡܐ، ܥܕܢܐ ܕܡܝܪܘܬܐ ܐܬܐ ܠܗ ܒܪܫܢ، ܥܕܢܐ ܟܠ ܚܕ ܒܝܕܓ ܦܘܠܛܘܢܐ. ܐܡܪܢ ܐܚܢܢ ܚܕ ܡܠܬ ܝܘܚ، ܚܕ ܐܘܡܬܐ ܝܘܚ، ܒܩܡܬܐ. ܓܘ ܕܗܝ ܚܕ ܡܬܐ ܒܚܝܐ ܝܘܚ ܗܘܐ، ܐܚܘܢܐ ܡܢ ܐܚܘܢܐ ܦܠܫ ܗܘܐ، ܐܣܝܪ ܗܘܐ، ܝܠ ܒܟܬܗ ܒܫܡܥ ܗܘܐ، ܝܠ ܫܒܒܗ. ܐܣܐ ܓܪܘܝܐ ܗܘܐ ܚܕ ܕܢܐ ܡܝܪܘܬܐ، ܚܕ ܕܢܐ ܡܘܬܐ، ܩܕ ܚܪܬܐ ܩܡ ܗܘܐ ܐܙܠ ܗܘܐ. ܗܠ ܐܗܐ ܐܘܝܢܝ ܡܘܬܐ ܠܐ ܝܠܗ ܫܪܝܪܐ. ܩܐ ܕܝܢ ܡܢ ܓܘ ܚܕ ܓܒܐ ܒܚܝܐ ܕܗܝ ܒܠܫ ܚܘܬ ܪܫܢ ܡܬܘܝܘܢܐ، ܫܘܝܬܐ ܫܘܝܘܢܐ ܩܬܢ، ܝܗܒܘܢܐ ܩܬܢ ܣܒܪܐ، ܗܝܒܝ ܝܗܒܢܐ، ܡܢ ܓܘ ܕܗܝ ܓܒܐ ܐܚܪܬܐ ܒܝܕܥܝܐ ܕܗܝ ܩܕ ܕܫܡܢ̈ܐ ܟܟܝ ܝܗܒܢܐ ܡܩܛܘܠܢ. ܗܪ ܗܘ ܐܢܫܐ. ܠܐ ܝܬܘܢ ܒܬܟܪܘܝܐ ܟܝܢܘܝܐ ܕCharlie Chaplin، ܒܒܐ ܒܫܒܐ ܩܡܐ ܩܡܘ، ܒܪܘܢܐ ܒܫܒܐ ܫܘܝܫܐ ܒܫܡܛ ܗܘܐ. ܒܒܐ ܡܢ ܒܬܪܗ ܒܩܘܪܐ ܡܢܝ ܐܝܬܠܗ ܫܘܝܫܐ ܟܐ ܥܒܕܐ. ܡܢ ܕܐܗܐ ܓܒܐ ܒܪܦܘܝܢܐ ܒܘܡܒܐ، ܡܢ ܕܗܘ ܓܒܐ ܗܝܘܪܢܐ. ܐܚܢܢ ܓܪܓ ܬܚܡܢܚ، ܐܚܢܢ ܓܪܓ ܗܘܚ ܟܠ ܚܕ. ܩܡܘ ܨܠܝܦܐ؟ ܚܘܫ ܟܠ ܕܘܢܝܐ ܕܫܡܥ، ܚܘܫ ܓܘܪ̈ܢܐ ܫܡܥܝܢܝ. ܟܘܬ ܚܕ ܩܐ ܓܢܗ ܓܒܐ ܦܝܫ ܠܗ، ܟܘܬ ܚܕ ܩܐ ܓܢܗ ܟܘܪܣܝ ܡܘܬܒ ܠܗ، ܟܘܬ ܚܕ ܩܐ ܓܢܗ ܦܘܢܕ ܦܬܚ ܠܗ. ܚܘܫ ܟܠ ܓܪܘܝܢܝ ܚܕ ܡܠܬ، ܚܕ ܐܘܡܬܐ ܓܪܓ ܗܘܚ. ܩܡܘ ܓܪܓ ܚܘܝܐ ܗܘܐ؟ ܩܡܘ ܓܪܓ ܠܐ ܫܡܥܝ ܗܘܐ؟ ܘܓܘ ܟܠ ܕܝܢܐ، ܠܐ ܝܢܐ ܒܚܙܝܐ ܣܘܪܝܢܝܐ ܝܠܗ، ܣܘܪܝܝܐ ܝܠܗ، ܟܠ ܕܝܢܐ. ܗܠ ܐܕܝܐ ܣܘܪܝܢܝܐ ܠܐ ܝܗܘܐ ܣܘܪܝܝܐ، ܐܝܢܐ ܘܓܘ ܣܘܪܝܢܝܐ ܕܝܢܐ ܡܘܝܐ ܝܢܐ ܐܦܬܡܒܝܠ، ܒܨ ܡܘܝܐ ܝܢܐ، ܟܠ ܦܠܘܛܐ ܝܢܐ ܐܢܫ̈ܐ ܕܝܢ. ܐܗܐ ܐܕܝܘܡ ܐܚܘܢܘ̈ܬܐ ܝܘܚ ܕܟܪܢ. ܟܠ ܕܘܢܝܐ ܗܝܟ ܦܟܘ ܠܢ، ܩܝܘܡܝܬܐ ܕܝܢ 3000 ܫܢ̈ܐ ܦܝܫ ܗܘܐ، ܐܕܝܘܡ ܫܡܝܛܐ ܠܗܘܢ، ܠܐ ܝܢܐ ܗܘܝܐ ܫܡܛܐ، ܒܝܕ ܐܢܝ ܡܫܝܢ̈ܐ ܒܪܩܐ ܒܫܡܛܐ ܝܢܐ. ܫܡܝܛܐ ܠܗܘܢ ܩܝܘܡܝܬܐ، ܠܐ ܫܡܛܝ ܩܐ ܕܝܢ. ܐܡܪܐ ܐܚܢܢ ܝܘܚ ܡܠܚܐ ܕܐܪܥܐ، ܐܝ ܐܪܥܐ ܠܐ ܢܚܠܛܐ، ܡܠܚܘܗ ܠܐ ܦܠܛܬ. ܫܡܝܛܐ ܠܗܘܢ ܐܢܝ ܩܝܘܡܝܬܐ، ܒܠܐ ܫܡܛܝ ܠܗܘܢ ܐܢܝ ܣܥܬ̈ܐ، ܐܢܝ ܪܦܦ̈ܐ، ܐܢܝ ܕܩܝܩ̈ܐ ܩܕ ܐܚܢܢ ܡܘܠܚܡܚ. ܠܐ ܫܡܛܝ ܠܗܘܢ ܐܝ ܬܟܪܐ ܕܐܕܝܘܡ ܒܛܪܝܐ ܝܠܗ ܟܠ ܕܘܢܝܐ، ܐܚܢܢ ܐܝ ܬܟܪ ܡܘܠܚܡܚ. ܫܡܢ ܠܐ ܬܠܩܢܝ. ܐܚܢܢ ܗܘ ܠܫܢܐ، ܠܫܢܐ ܕܝܫܘܥ ܡܫܝܚܐ ܓܘ ܝܘܡܐ ܡܦܠܘܚܐ ܠܐ ܬܠܩܢܝ. ܐܚܟܝ ܓܪܓ ܐܚܢܢ ܦܪܡܚ ܥܒܝܕܐ، ܠܐ ܐܚܢܢ ܓܪܓ ܚܝܕܚ. ܒܐܢ ܟܠ ܕܘܢܝܐ ܦܪܡܝܐ ܩܕ ܐܚܢܢ ܓܪܓ ܚܝܕܚ. ܩܡܘ ܓܪܓ؟ ܩܡ ܓܪܓ ܗܪ ܐܕܝܘܡ ܝܘܡܐ ܡܛܚ ܥܒܝܕܐ، ܓܪܓ ܐܕܝܘܡ ܫܡܥܚ ܩܐ ܩܫܐ، ܐܕܝܘܡ ܓܪܓ ܐܬܚ، ܓܪܓ ܗܡܫܐ ܗܘܚ ܕܦܢ ܥܒܝܕܐ. ܠܐ ܓܪܓ ܙܘܙ̈ܐ ܓܡܥܚ ܐܚܟܝ ܥܕܢܐ ܕܚܕ ܡܢܕܝ ܗܘܐ ܠܗ. ܐܚܢܢ ܟܠ ܕܘܢܝܐ، ܟܠ ܕܘܢܝܐ ܫܒܒ̈ܐ ܕܝܢ، ܟܠ ܚܕ ܩܐ ܓܢܗ ܡܠܟܘܬܐ ܥܒܕ ܠܗܘܢ، ܥܒܝܕܐ ܠܗܘܢ ܒܕܡܐ ܬܦܘܚܐ، ܒܓܪܡܐ ܕܣܗܕ̈ܐ. ܐܝܢܐ ܟܠ ܐܝܬܠܗܘܢ fund، ܐܝܬܠܗܘܢ ܙܘܙ̈ܐ، ܝܘܡܐ ܟܐ ܝܘܡܐ، ܟܘܬ ܢܦܠ، ܓܪܓ ܙܡܬ، ܓܪܓ ܣܕܪܬ، ܐܚܢܢ ܓܪܓ ܗܘܝ ܠܢ، ܟܠ ܕܘܟܐ ܓܪܓ ܗܘܝ ܠܢ ܙܘܙ̈ܐ، ܓܪܓ ܡܩܪܝܚ ܝܠ̈ܐ ܙܥܘܪ̈ܐ ܕܝܢ، ܓܪܓ ܫܡܥܚ ܥܠ ܒܒܐ ܣܒܐ ܕܝܢ، ܓܪܓ ܗܘܚ ܡܘܝܕܐ، ܡܘܝܕܐ، ܓܘ ܕܐܗܐ ܣܘܪܬܐ ܡܢܕܝܬܐ، ܟܠܗ ܠܐ ܝܘܚ ܦܪܡܘܝܐ ܥܒܝܕܐ، ܦܝܫܬܐ ܓܘ ܕܘܢܝܐ ܦܪܡܚ ܥܒܝܕܐ. ܩܐ ܟܠܘܟܘܢ ܡܢܬܐ ܥܒܕܢ. ܩܐ ܟܠ ܕܘܢܝܐ ܡܢܬܐ ܥܒܕܢ. ܐܚܢܢ ܓܪܓ ܚܝܕܚ، ܗܘܚ ܚܕܝܘܬܐ. ܗܪ ܠܐ ܝܥܢܝ، ܗܪ ܠܐ ܗܘܝ ܠܢ ܦܪܡܝܬܐ، ܠܐ ܝܥܢܝ ܚܫܡܝܬܐ، ܠܐ ܗܘܝ ܗܝܟ ܚܕ ܡܢܕܝ. ܟܠ ܝܘܡ ܕܐܬܚ ܒܠܕܝ ܠܢ، ܥܘܠܕܝ ܠܢ، ܥܠܕܘܝ ܠܢ ܘܒܠܕܝ ܠܢ ܕܐ. ܝܥܒܘܪ ܐܝ ܡܢ ܟܠ ܓܢܣ ܕܘܟܐ ܩܬܢ، ܗܝ ܕܒܒܐ ܣܒܢ ܝܠܗ، ܗܝ ܐܝܢܐ ܕܝܢ ܝܘܚ، ܩܐ ܝܘܡܝܬܐ ܕܝܢ ܝܠܗ. ܝܥܒܘܪ ܐܝ ܡܢ ܟܠ ܓܢܣ ܕܘܟܐ ܩܕ ܟܠ ܒܥܝܐ ܝܢܐ ܫܩܠܝ ܠܗ. ܐܡ ܐܙܚ ܬܡܐ ܒܐܠܦܐ ܫܢ̈ܐ ܕܡܚܝ ܠܗ. ܐܕܝܐ ܟܠ ܕܘܢܝܐ ܕܟܝܪܐ ܒܙܢ ܫܡܢ ܬܢܘܝܘܢܐ. ܗܠ ܐܕܝܐ ܐܡܪ ܗܘܐ ܐܚܟܝ ܡܫܝܚܝ̈ܐ، ܐܕܝܐ ܟܠ ܕܘܢܝܐ ܒܥܝܐ ܝܠܗ ܗܝܪܐ، ܒܚܫܝܬܐ ܩܐ ܡܕܚܠܬܘܢ ܝܠܗ. ܐܚܟܝ ܕܫܡܢ ܗܘܐ صدام، problem صدام، ܐܢܝ 11 ܫܢ̈ܐ ܠܝܬܢ، ܒܟܝܢܐ ܐܢ ܓܒܐ، ܟܝܢܐ ܐܢ ܥܣܟܪ̈ܐ، ܟܝܢܐ. ܐܚܟܝ ܐܕܝܘܡ ܦܠ صدام ܩܘܕܡܐ ܒܬ ܗܘܝ ܠܢ ܡܠܟܘܬܐ، 11 ܫܢ̈ܐ ܥܒܪܐ ܡܘ ܗܘܐ ܠܗܘܢ؟ ܗܝܟ ܡܢܕܝ. ܗܝܟ ܡܢܕܝ. ܐܕܝܘܡ ܕܐ ܐܝ ܕܘܟܐ ܕܩܕ ܠܐ ܐܡܨܚ ܫܩܠܚ، ܗܘ ܡܢܕܝ ܠܐ ܐܡܨܚ ܐܟܠܚ، ܠܐ ܐܡܨܚ ܒܠܚ. ܠܝܬ ܠܢ ܐܚܢܢ ܗܘ ܚܝܠܐ، ܗܘ ܝܗܒܢ ܩܐ ܕܝܢ. ܗܝܟ ܕܐܙܚ ܟܠ ܕܐܠܗ ܡܚܝܐ. ܐܕܝܐ ܥܠ ܐܩܠܝܙ ܕܐ ܬܘܢܝ ܠܗ، ܪܒܝ ܩܫܐ ܕܐ ܬܘܢܝ ܠܗ، ܦܚܠܝܬܘܢ ܠܝ. ܐܚܘܢܘ̈ܬܐ ܕܝܢ ܡܢ ܐܪܡܢܝܐ، ܡܢ ܗܘܝ ܠܗ ܠܢ ܗܡܙܡܬܐ، ܪ ܗܙܪ ܝܢܐ ܩܒܠܝܢܝ ܐܬܘܪ̈ܝܐ ܕܝܢ. ܣܒܒ ܬܚܡܢܬ ܠܗ، ܐܢ ܡܬܘܝܐ ܩܕ ܣܦܩ ܠܗܘܢ ܬܡܐ، ܠܐ ܦܫܪܝ ܠܐܟܐ. ܐܕܝܐ ܬܚܡܢܬ ܠܗ ܐܚܘܢܘ̈ܬܐ ܕܝܢ ܡܢ ܓܘ ܐܝܪܢ، ܐܢ ܡܬܘ̈ܬܐ ܕܐܘܪܡܝܐ، ܐܡܪܐ ܐܢ ܡܝܬܝ ܠܗܘܢ ܡܡܠܝ ܠܗܘܢ ܠܐܟܐ. ܐܙܚܢ ܓܘ ܝܘܪܘܦܐ ܓܪܓ ܦܫܪܚ، ܓܪܓ ܬܚܡܢܚ، ܝܐ ܓܪܓ ܕܒܩܚ ܠܗܘܢ ܐܢ ܡܬܘ̈ܬܐ ܕܝܢ، ܝܐ ܓܪܓ ܡܢ ܓܘ ܕܐܢ ܚܕ ܡܬܘ̈ܬܐ ܕܐܬܘܪ̈ܝܐ ܚܠܦܚ ܓܘ ܕܐܢ ܐܚܪ̈ܢܐ، ܝܢ ܐܢܝ ܠܐ ܦܫܪܝ ܠܗ. ܐܚܢܢ ܚܫ ܠܢ ܦܠܩܚ. ܦܚܠܝܬܘܢ ܠܝ ܩܐ ܕܝܝ ܒܠܟܐ ܕܐܢܐ ܐܢܝ ܚܫܒܬܐ ܓܘ ܒܝܪܕܚܬ ܠܗ، ܙܡܠܝ ܩܐ ܕܝܝ ܦܚܠܝܬܘܢ. Сергей Георгиевич, вы скажете ваше предложение или Николай Кисарович, когда они... ܦܚܠܝܬܘܢ.